ເຈົ້າສຸລິວົງສະຫວ່າງ ແລ້ວກໍ recognize ມັນຊິຕາຍແລ້ວຕອນນີ້ ຄັນວ່າຕອບຄຳວ່າ recognize ນີ້ນະ. I recognize His Highness Lao Royal Family ນີ້ແຫຼະ ອັນນີ້ແຫຼະພີ່ນ້ອງ ມັນຢູ່ເບື້ອງຫຼັງເບິດ ເບື້ອງຫຼັງຂອງພວກໝາຈິ້ງຈອກສາມສີ່ໂຕອັນນີ້ ທີ່ຫາກັດຫາເຫົ່ານະ. ຕັດຕົດມັນໄປກ່ອນ ຕັດໄປແຕ່ດຽວນີ້ ເປີດໜ້າກາກມັນແຕ່ດຽວນີ້. ປະເທດອື່ນຍັງສົງສານ ປະເທດໄທເພິ່ນກໍສົງສານ ເວລາຂ້າມນ້ຳໂຂງໄປ ເພິ່ນກໍໄປຮັບເຂົ້າວັງ. ນີ້ ເພິ່ນບໍ່ສົງສານບໍ? ເພິ່ນສົງສານ ເພິ່ນເມດຕາ. ມື້ວານນີ້ຂ້າພະເຈົ້າເວົ້າວ່າ ເຈົ້າສຸລິວົງ ໃນຕອນນັ້ນອາຍຸພຽງຕັ້ງແຕ່ 10 ປີ ມັນເອົາໄປຢູ່ສູນສັບປະທຸບ ສອງອ້າຍນ້ອງ ເອົາໄປຂັງໄວ້ຢູ່ພຸ້ນ ຊຳເໜືອຊຽງຂວາງພຸ້ນ. ມັນວ່າຊິໃຫ້ຕາຍໄປນຳພໍ່ພຸ້ນໃດ໋ ແຕ່ມັນເກີດວ່າຖ້າຂ້າເດັກນ້ອຍ ໂລກຈະປະນາມມັນແຮງ ມັນເລີຍບໍ່ກ້າຂ້າ ມັນເລີຍໃຫ້ໄປລ້ຽງຄວາຍ ມັນເລີຍໃຫ້ໄປໄຖນາ ມັນເລີຍໄປຂຸດໄຮ່. ເພິ່ນກໍອົດທົນມາຫຼາຍປີເຕີບ ບໍ່ຈັກຫຍັງເດັກນ້ອຍ ກະທົບກະທັ່ງ ເຄີຍຢູ່ໃນຄອບຄົວທີ່ເປັນພະເຈົ້າພະລາຊາ ໄມ່ເຄີຍກະທຸກກະທັ່ງແບບນີ້. ມັນເອົາໄປຢູ່ປ່າຢູ່ດົງ ສົ່ງຄັດໜ້າຜ່າຄັດຫຼັງ. ເກີດວັນໜຶ່ງ ສອງອ້າຍນ້ອງນີ້ເຈັບເປັນເຈັບປ່ວຍ ໄດ້ຍິນຂ່າວເຂົາເວົ້າແບບນັ້ນ. ບັກທີ່ມັນຢູ່ປະເທດເຢຍລະມັນ ມັນເປີດເຜີຍຂຶ້ນມາ ສະແດງວ່າມັນຍາມຄຸກຕິຕອນນັ້ນ ບັກນັ້ນນະ. ຄັນມຶງບໍ່ໜີມາ ມຶງຕາຍແຫຼະ ເພິ່ນວ່າຊັ້ນເດ້. ໃຫ້ບັກຕຸລໍນຳຈີກປາກ ເພິ່ນວ່າ. ບັກນັ້ນກໍແບບດຽວກັບບັກສຸລິຍານີ້ ແບບດຽວ ແປວ່າສາຍບັກສຸລິຍາປະວົງ ບັກແອສ ບັກນັ້ນກໍໄດ້ ໂຕໜ້າມັນກໍແອສຄືກັນ. ບັກນັ້ນຂ້າພະເຈົ້າບໍ່ທັນເປີດ ເພາະວ່າມັນປ່ຽນຫຼືບໍ່ປ່ຽນ ບັກນັ້ນອາດຈະປ່ຽນ ບັກນັ້ນອາດຈະປ່ຽນ ຮຽນຈົບມາຈາກຝ່າຍສັງຄົມນິຍົມ ບັກນັ້ນກໍໄດ້. ບັກສຸລິຍານີ້ອີກ ຢູ່ຝຣັ່ງສອງໂຕ ຢູ່ເຢຍລະມັນໂຕໜຶ່ງ ຢູ່ຝຣັ່ງໂຕໜຶ່ງ ແລະກໍມາສະໜັບສະໜູນພວກໝາຈິ້ງຈອກນີ້ແຫຼະ. ຂ້າພະເຈົ້າເປີດມາສອງປະເທດແລ້ວເດີ ປະເທດເຢຍລະມັນ ປະເທດຝຣັ່ງເສດ ມີໝາຈິ້ງຈອກ ມີຫົວໜ້າໝາຈິ້ງຈອກ ນັ່ງແຕ່ຈັດການພວກນີ້ພີ່ນ້ອງ. ນີ້ ດັ່ງນັ້ນພີ່ນ້ອງ ຂ້າພະເຈົ້າຍົກປະເດັນໃຫ້ພວກທ່ານເຫັນໄດ້ແລ້ວວ່າ ເຮົາບໍ່ຕ້ອງເວົ້າວ່າມັນຊິແມ່ນດອກ ບໍ່ສົນ ຄົນຈະເປັນບ້າ ຄົນຈະເປັນຫຍັງ ເຮົາບໍ່ກ່ຽວ. ຖ້າມັນມາແຕະຕ້ອງທຳລາຍ ເຮົາຈະຕ້ອງປົກປ້ອງ. ໝາບ້າເຂົາກໍຍັງເຕະ ໝາບ້າເຂົາກໍເອົາໄປປະຫານຊີວິດໝາບ້ານະ ເພື່ອບໍ່ໃຫ້ມັນກັດຄົນ. ຄົນບ້າເຂົາກໍເອົາໄປເຂົ້າໂຮງໝໍປົວ ເຂົາໃສ່ໂສ້ໄວ້ ເຂົາຂັງໄວ້ເດ້ ຄົນບ້າກໍໄດ້. ໝາບ້າເຂົາກໍເອົາໄປ ເອົາໄປຫຍັງ ເອຕານາຊີເດ້ ໝາບ້ານີ້ນະ ໝາວໍຫັ້ນນະ ເນາະ ທ່ານເຄຊີ. ອັນນີ້ຄັນວ່າມັນບ້າອີ່ຫຼີກໍໄປໃສ່ເອຕານາຊີມັນຕິ. ເອົາຢາມ້າໃຫ້ມັນແຫຼະ ສັກໃຫ້ມັນແຫຼະ ເຮັດເອຕານາຊີມັນໄປ. ແຕ່ນັ້ນຕົວະ. ດັ່ງນັ້ນພີ່ນ້ອງ ລາຊະວົງນັ້ນ ເພິ່ນອອກເຄື່ອນໄຫວສະຫງ່າງາມ. ເພິ່ນໄປຫາພີ່ນ້ອງລາວ ໄປຮ້ອງເພງຊາດສ້າງສາມົວ ຄົນລາວກໍໄປຮ້ອງນຳເພິ່ນຫຼາຍຄົນໃນວັດ. ເຂົາກໍຫົວເຍາະເຍີ້ຍ. ບາດນີ້ເພິ່ນໄປຫາພີ່ນ້ອງມົ້ງ ໄປປົງສົບ ມີການຮັບຕ້ອນ ມີການຍິງປືນ ມີການສະລູດຄັກແນ່. ມະຫາອຳນາດເຂົາໃຫ້ເຮັດ ແລ້ວເຂົາກໍສົ່ງຕົວແທນມາ ເຈົ້າເມືອງ ເຈົ້າແຂວງ ທະນາຍຄວາມມາ. ທະນາຍຄວາມມົ້ງມີເຍອະນະ. ເຂົາບໍ່ໄດ້ເອົາເງິນເອົາຄຳເດີ ເຂົາຕໍ່ສູ້ເດີ. ຄົນມົ້ງເຂົາຕໍ່ສູ້ ເຂົາລວມຕົວກັນ ເຂົາມີທະນາຍຄວາມສະໜັບສະໜູນ ເຂົາມີອົງກອນສະໜັບສະໜູນ ເຂົາມີອົງກອນທີ່ເຂົ້າເຖິງມະຫາອຳນາດ ເຖິງລັດຖະບານໄດ້. ຕົບມືໃຫ້ເດີ. ຄະນະຂອງທ່ານ ວາຈົງ ເກັ່ງຫຼາຍ ສຸດຍອດ. ຂ້າພະເຈົ້າເຄີຍໄປປະຊຸມນຳຫຼາຍຄັ້ງເດ້. ຕັ້ງແຕ່ສະໄໝນາຍພົນ ວັງປາວຢູ່ ຂ້າພະເຈົ້າກໍໄປ. ໃຜກໍຕາມທີ່ວ່າຕໍ່ສູ້ ຂ້າພະເຈົ້າສະໜັບສະໜູນໝົດ. ບໍ່ແມ່ນຫາກັດ ບໍ່ແມ່ນຫາແລ່ນ ບໍ່ແມ່ນຫາໃສ່ຄວາມ, ບໍ່ແມ່ນຫາເລື່ອງ. ຂ້າພະເຈົ້າຢາກເຫັນຄວາມສຳຄັນວ່າ ລາຊະວົງນີ້ ເຂົາເອົາໄປທຳລາຍຕັ້ງແຕ່ອາຍຸຍັງນ້ອຍ, ຫວັງຊິລ້າງສະໝອງ, ຫວັງຊິຂ້າ. ແຕ່ວ່າມີເຫດໃດເຫດໜຶ່ງ ມີຄົນປ່ອຍມາໃຫ້ໄປເຂົ້າໂຮງໝໍ, ກໍເລີຍໄດ້ໂຕນເລີຍ, ມາຮອດວຽງຈັນ, ມາຮອດຫຼວງພະບາງ, ແມ່ນົມກໍພາໂຕນເລີຍ. ໄປ ຊຸກຫຼັງໄປ. ຄືຊິແມ່ນສຸພັນນະວົງ, ເພາະວ່າແມ່ຂອງອົງຊາຍນີ້ເປັນຫຼານສຸພັນນະວົງ ພີ່ນ້ອງນະ, ເປັນຫຼານເດ້. ດັ່ງນັ້ນເຂົາຈຶ່ງບໍ່ກ້າ. ຄູ່ມື້ນີ້ນະ ເຂົາບໍ່ກ້າທຳລາຍ ເພາະມີພະມະຫາກະສັດຫຼາຍອົງເຂົ້າໄປພົບທາງລັບ. ຂ້າພະເຈົ້າເຫັນ, ຂ້າພະເຈົ້າເຫັນເດີ້, ມີຮູບເດີ້ ແຕ່ບໍ່ໄດ້ເອົາອອກມາເວົ້າ. ມີພະມະຫາກະສັດຫຼາຍອົງຍັງໄປພົບຢູ່, ແຕ່ໄປທາງລັບເດ້. ຂ້າພະເຈົ້າມີຮູບພາບຢ່າງດີ. ມີຮອດວິດີໂອພຸ້ນແຫຼະ, ແຕ່ວ່າບໍ່ໄດ້ເວົ້າຫຍັງ, ແຄ່ສັງເກດການເສີຍໆ. ແຄ່ສັງເກດການເສີຍໆ ນະຄັບ. ຜົມຮູ້ໝົດ ແຕ່ໄມ່ໄດ້ພູດ ເພາະວ່າມັນຈະໄມ່ໄດ້ເກີດປະໂຫຍດໃຫ້ເຮົາ. ເຮົາກໍຕ້ອງດູ ສັງເກດການຄັກໆ, ດູໃຫ້ແມ່ນໆ ວ່າອະໄລເກີດຂຶ້ນນະ. ດັ່ງນັ້ນພີ່ນ້ອງ, ສຳລັບລາຊະວົງລາວລະມີຄວາມສຳຄັນທີ່ສຸດໃນການຕໍ່ສູ້ຄັ້ງນີ້. ເພິ່ນບໍ່ອອກມາ, ເຮົາກໍອ້ອນວອນໃຫ້ເພິ່ນອອກມາ. ເຮົາກໍຮ້ອງໂຮສັງກະ, ແມ່ນບໍ່ລະ? ຄັນເພິ່ນອອກມາແລ້ວ, ເຮົາຊິນອນນິ່ງດູດາຍໄດ້ຊັ້ນບໍ່? ພີ່ນ້ອງຄົນລາວທຸກທ່ານ, ພີ່ນ້ອງຊາວມົ້ງຊາວມ້ຽນ, ພີ່ນ້ອງຄົນລາວທົ່ວທັງໂລກ, ເສຍສະຫຼະຈັກນິດດຽວໄດ້ບໍ່? ຫື? ຄວາມເຫັນແກ່ໂຕມັນມີມານານແລ້ວ. ສະຫຼະໂຕເອງໄດ້ບໍ່? ຂ້າພະເຈົ້ານີ້ເຮັດແລ້ວໜ້າທີ່ຂ້າພະເຈົ້ານີ້ນະ, ທຳໜ້າທີ່ແລ້ວ, ສະໜັບສະໜູນ ແລະກໍຮັບໃຊ້ລາຊະວົງນີ້ໃຫ້ໄດ້ກັບບ້ານກັບເມືອງ. ເລື່ອງມີເຈົ້າຊີວິດບໍ, ເລື່ອງປົກຄອງແບບໃດນັ້ນເປັນອີກເລື່ອງໜຶ່ງ, ແຕ່ຕອນນີ້ເວົ້າເລື່ອງລວມລາວ. ເວົ້າເລື່ອງຕໍ່ສູ້ໃຫ້ມີຄວາມເປັນທຳກ່ອນ. ກໍຈະເປີດໄປເລື້ອຍໆນີ້ແຫຼະ, ເປີດໄປສອງໂຕແລ້ວ, ສອງໂຕແລ້ວ. ດັ່ງນັ້ນພວກທ່ານຊິໄດ້ຮູ້, ມັນກໍແອບຢູ່ໃນໃສ? ບັກຢູ່ເຢຍລະມັນກໍແອບຢູ່ໃນພັນທະມິດຂອງນາງບຸນທອນ. ບັກສຸລິຍານີ້ກໍແອບຢູ່ໃນພວກຝຣັ່ງເສດ, ອາດຈະກຸ່ມໃດກຸ່ມໜຶ່ງ. ເຫັນບໍ່ລະ? ເຫັນວ່າໄປແປະແມະ, ເຫັນວ່າໄປແປະແປະເຂົ້າໄປບັກ ໄປເປັນ ອາດຈະເປັນຮ່ວມຫົວກັບໂຈເຊັບກໍໄດ້ເດີພີ່ນ້ອງເດີ. ສົງໄສຢາກໄດ້ ຢາກໃຫ້ໂຈເຊັບເປັນປະທານບໍ່ຈັກ, ສົງໄສແຫຼະ ບັກສຸລິຍານີ້ນະ. ສົງໄສ ເຫັນໄປແອບໆຢູ່ໃດ໋. ຟັງເອົາເດີ. ນັ້ນລະ ເປີດທີລະໜ້ອຍ ລະໜ້ອຍ ລະໜ້ອຍ. ຂອບໃຈມາກໆ. ເປີດທີລະໜ້ອຍ ຈະໄດ້ຮູ້ຄວາມຈິງວ່າໃຄເປັນໃຄນະ. ເອົາ ບາດນີ້ມາເວົ້າເລື່ອງມະຫາອຳນາດຊະ. ເລື່ອງເປີດພວກໝາຈິ້ງຈອກນີ້ກໍເປີດແລ້ວ, ໃນຝຣັ່ງເສດຄືຊິຕາສະຫວ່າງ ຄືຊິແຈ້ງປານຕາເວັນແຫຼະເນາະ. ແຈ້ງຈັງປັງ ຟ້າແຈ້ງຈັງປັງ ເຫັນບໍ່ລະ? ມັນເປັນຄົນລາວ 100% ບໍ່? 100% ມັນກໍເປັນແກວໄດ້, ຫົວເປັນແກວ ແອວເປັນລາວກໍໄດ້. ນັ້ນແຫຼະ ຫົວເປັນແກວ ແອວເປັນລາວກໍໄດ້ ຄົນນີ້ນະ. ມັນບໍ່ໄດ້ກ່ຽວກັບວ່າມັນເປັນລາວແທ້, ມັນເປັນແກລາວ ແຕ່ມັນເຮັດວຽກໃຫ້ແກວກໍມີ. ເຫັນສຸພັນນະວົງ ມັນແມ່ນເປັນລາວ 100% ແຕ່ວ່າມັນໄດ້ເປັນແນວເປັນລາວເປັນແກວໄປແລ້ວກໍຂາຍຊາດ. ເຫັນບໍ່ລະ? ພວກໂຊດເພັດລາສີ ພວກສຸພັນນະວົງ ໝູ່ນັ້ນ ມັນບໍ່ໄດ້ເປັນແກວດອກ ແຕ່ມັນໄປຂາຍຫົວເບິດແລ້ວ ຫົວໃຈແກວແມ່ນ. ຮະ ມາບາດນີ້ມາເວົ້າເລື່ອງເຊເລັນສກີ ເດີນທາງຈາກປະເທດຢູເຄຣນມາອາເມລິກາດ້ວຍຄວາມຍິ້ມແຍ້ມແຈ່ມໃສ ດ້ວຍຄວາມໝັ້ນໃຈ. ມາພົບໂດນັລ ທຣຳ ໂດນັລ ທຣຳ ໂດນັລ ທຣຳ ພີ່ນ້ອງ ແລ້ວມາພົບ ທາງຣັດເຊຍກໍໂທສາຍປິ້ງ ລົມກັນ 2 ຊົ່ວໂມງ. ອາໂຫຼ Yes ໂດນັລ ທຣຳວ່າ ໂດນັລ ທຣຳວ່າ Yes ວ່າຊັ້ນເດ. ທ້າວປູຕິນກໍບອກວ່າ ຂ້ອຍຢາກຈົບສົງຄາມແລ້ວ ຕ້ອງມີດີລ. ທຣຳກໍຂຶ້ນສຽງຢາກມີດີລເດ້. ຈົບຊະ ມັນຕາຍຫຼາຍແລ້ວ. ມີການປະທ້ວງແລ້ວຢູ່ໃນເບລາຣຸສ ມີການປະທ້ວງແລ້ວຢູ່ໃນປະເທດອັຟການິສຖານຕ່າງໆ ມີການປະທ້ວງແລ້ວຢູ່ໃນມອສກູ. ຂາດນ້ຳມັນ ອິນເດຍກໍຊື້ນ້ຳມັນຫຼຸດລົງ 50 ເປີເຊັນ. ນ້ຳມັນບໍ່ມີຂາຍ ນ້ຳມັນບໍ່ມີພໍໃຊ້ ອາຫານການກິນບໍ່ພໍໃຊ້ ເງິນບໍ່ມີ. ຮ້ອນເຮັງ ຕາຍຫຼາຍຄົນ ຕາຍຫຼາຍລ້ານຄົນແລ້ວ ຕາຍເປັນລ້ານແລ້ວ ບາດເຈັບ ລົ້ມຕາຍ. ຜູ້ໃດກໍບໍ່ຢາກໄປສົງຄາມ ຍົກຍອມຈຳນົນ. ນາຍປູຕິນເຫັນແບບນີ້ແລ້ວບໍ່ໄຫວແລ້ວ ຊິຫາທາງລົງແບບໃດ? ໂຢ ກໍເຫັນໜ້າໂດນັລ ທຣຳເທົ່ານັ້ນແຫຼ້ວ. ຍາມໄປອາລາສະກາພົບກັນຄືວ່າມີບັນຍາກາດດີ ເລີຍໂທຫາເມລາເນຍ ຂ້ອຍຂໍລົມນຳຜົວເຈົ້າໄດ້ບໍ່? ນາຍປູຕິນເດ້ ເມລາເນຍວ່າໂອເຄ. ໂອເຄໄດ໋ ເມລາເນຍວ່າ. ນັ້ນ ລາວເຮັດການທູດເດ້ ລາວເຮັດການດິບໂລມາຊີເດ້ ມາດາມເມລາເນຍນີ້ນະ. ນັ້ນ ລາວໃຫ້ຜົວລາວນີ້ໄປຖືກທາງໄດ໋ ລາວກົດດັນໂດນັລ ທຣຳໃຫ້ປ່ຽນທາງໄດ້ເດ້. ຈົບ ຈົບ good job. ນີ້ລະພີ່ນ້ອງ ດັ່ງນັ້ນຄົນລາວອາເມລິກາ ຕົກອົກຕົກໃຈ. ຖ້າເຈົ້າບໍ່ໄປຂັດຂວາງ ຖ້າເຈົ້າບໍ່ໄປຕໍ່ຕ້ານເຂົາ ແມ່ນ ເຊັດເຊນເຂົາກໍເລີ່ມແລ້ວ. ເຈົ້າບໍ່ມີບັນຫາຫຍັງ ເຈົ້າພ້ອມອາເມລິກາ ສັນສາບານວ່າຈະຈົງຮັກພັກດີຕໍ່ປະເທດອາເມລິກາ ເຈົ້າຊິຢ້ານຫຍັງວ່າເຂົາຊິສົ່ງເຈົ້າກັບລາວ? ມີບາງຄົນອອກມາໂຄສະນາຊວນເຊື່ອວ່າອາເມລິກາຊິສົ່ງຄົນດີຄົນບໍ່ດີກັບບ້ານວ່າຊັ້ນ. ເພິ່ນມາປັ່ນເລື່ອງ. ຂ້າພະເຈົ້າວ່າມັນບໍ່ແມ່ນ. ຄົນທີ່ເຂົາບໍ່ໄດ້ມີບັນຫານັ້ນນະ ເຂົາເຮັດວຽກໃຫ້ອາເມລິກາຢູ່ ໃຜຊິສົ່ງກັບບ້ານ? ມີແຕ່ເຈົ້າຕິໄປຫາເລື່ອງ ເຂົາຈັ່ງຊິສົ່ງກັບບ້ານ. ນີ້ ອັນນີ້ແຫຼະພີ່ນ້ອງ. ຄັນບ້ານເມືອງປ່ຽນແປງ ບໍ່ສົ່ງຄົນມັນກໍກັບເອງ. ເອົາແມ້ ເມືອງລາວປ່ຽນເປັນປະຊາທິປະໄຕແມ້ ຂ້າພະເຈົ້າຄົນໜຶ່ງຊິເມືອກ່ອນໝູ່. ນີ້ ຂ້າພະເຈົ້າເປັນຄົນໜຶ່ງຊິເມືອກ່ອນໝູ່ ແມ່ນບໍ່ ອາມິກຸ? ດັ່ງນັ້ນພີ່ນ້ອງ ເລື່ອງຢູເຄຣນນັ້ນ ອາເມລິກາໜູນທີ່ສຸດພີ່ນ້ອງ ໜູນແຫຼະຕອນນີ້ ໃຫ້ໂຕມາຮອກໄປອີກພີ່ນ້ອງ. ສະບາຍດີປູຣະ. ນີ້ ແຕ່ວ່າຂ່າວດ່ວນເລັ່ງດ່ວນ ຮຸນເຊັນຮ້ອນຮອດໄທ້ພະຍາລາດອິນຕາ ຮຸນມາເນັດເກີດບັນຫາ ເກົາຫຼີໃຕ້ສົ່ງທະຫານເຂົ້າມາ ສົ່ງໜ່ວຍຄອມມານໂດເຂົ້າມາຈັບພວກຄໍເຊັນເຕີຢູ່ໃນຂະເໝນ ປ່ອຍນັກໂທດ. ຍັງຢູ່ໃນຫວຽດນາມອີກພວກຄໍເຊັນເຕີ ຍັງຢູ່ໃນລາວອີກພວກຄໍເຊັນເຕີ. ເຂົາກຳລັງຈະຈັດການບັກທອງລຸນກັບບັກສອນໄຊຢູ່ໃນລາວ. ດຽວນີ້ຄໍເຊັນເຕີແຕກຈາກຂະເໝນໄປລາວ ໄປໄທ ໄປຫວຽດນາມ ແຕ່ໃນທີ່ສຸດໄປລາວ. ຄົນພວກນີ້ຈີນເປັນຫົວໜ້າ ລັດຖະບານລາວເປັນຜູ້ຊ່ອຍ ຜະເດັດການລາວເປັນຜູ້ອຸ້ມໄວ້ ລູກຫຼານຂອງນາຍພົນນາຍພັນ ລູກຫຼານຂອງເຈົ້ານາຍ ກ່ຽວຂ້ອງກັບຄໍເຊັນເຕີ ກ່ຽວຂ້ອງກັບການເປັນໂຈນ ເປັນຜະເດັດການ ຄໍຣັບຊັນ. ນີ້ລະ ເລື່ອງນີ້ກຳລັງຈະເຖິງເມືອງລາວແລ້ວ. ດັ່ງນັ້ນ ພີ່ນ້ອງລູກຫຼານລາວຕ້ອງຕັ້ງໃຈຟັງ. ລຸງບອກໃຫ້ຕັ້ງໃຈຟັງ. ພວກເຮົາຕ້ອງທຳໜ້າທີ່ຄວາມເປັນລາວອັນສະຫງົບນິ່ງ, ແຕ່ວ່າໄມ່ໄດ້ຢຸດເຄື່ອນໄຫວນະ. ນັ້ນແຫຼະ.